ཝང་ནིའུ་སི་ཏ་ཝང་གསར་འགྱུར་གཟིགས་མཁན་ལྷན་རྒྱས་ཚང་མ་ཤིལ་འཚམས་འདྲི་བཀྲ་ཤིས་བདེ་ལེགས། ལྷན་རྒྱས་ནང་དང་བདེ་ཞིག་ཏ་ཝང་ནིའུ་སི་ཏ་ཝང་གསར་འགྱུར་གུ་གནས་ཚུལ་ཁག་ཅན་ཞུ་བ་ནང་སྲིད་ནང་ས། ང་དང་མངའ་སྡེ་ནི་ང་དང་རིགས་མང་པོ་དེ་ནོམ་བུར་ད་དེ་ཞིག་ག་ལོ་གུ་མོ་པིང་ཕེ་སི་ཊི་ཝལ་མོ་པིང་དུས་ཆེན་ཅིག་སྲུང་བརྩི་ཡ་གནང་ནོམ་བུར། འོ་ཅེ་ལེ་དེ་ཞིག་ང་དང་མངའ་སྡེ་ཨ་རུ་ན་ཅལ་པྲ་དེཤ་གུ་སྤྱི་ཁྱབ་བློན་ཆེན་པད་མ་མཁའ་འགྲོ་བེ་ནང་སེ་ཡིན་ན་དྲ་རྒྱ་བརྒྱུད་ཡ་མོ་པིང་ཕེ་སི་ཊི་ཝལ་མོ་པིང་དུས་ཆེན་ག་འཚམས་འདྲི་བཀྲ་ཤིས་བདེ་ལེགས་ཞུ་སུག་གནས་ཚུལ་ནི། འོ་ཅེ་ལེ་ངོར་ཏ་ཝང་ནིའུ་སི་ཐོར་ཡིན་ན་འོ་ཙུམ་མོ་པིང་ཕེ་སི་ཊི་ཝལ་མོ་པིང་དུས་ཆེན་ག་ག་ལོ་མི་མང་ནང་ཤོ་འཚམས་འདྲི་བཀྲ་ཤིས་བདེ་ལེགས་ནོ། འོ་ཙུ་སྤྱི་ཟླ་4པ་གུ་ཏ་རིག་ནེ་རེས་གཟའ་སྤེན་པ་ག་ང་དང་མངའ་སྡེ་གུ་ཌེ་པིའུ་ཊི་ཅིཕ་མི་ནི་སི་ཊར་ཅོའུ་ན་མེན་ནིང་བེ་ནང་དམ་པ་ཆེ་ཀེ་བི་ནེཊ་མི་ནི་སི་ཊར་གསུམ། ཝི་ཇེ་ན་གར་གུ་ཨེཌ་མི་ནི་སི་ཊྲེ་ཊིབ་སར་ཀལ་ག་ཕེབས་པུ་ཅེ་ད་ལྟ་PMGSY ནེ་ང་ག་ཡི་ཟུ་གུ་ནོ་ག་རི་ལེམ་ནང་ཝི་ཇེ་ན་གར་ཊུ་མེ་ཡོ 157.56 ཀི་ལོ་མི་ཊར་ལོང་ཅི་འོ་ཙུ་སྤྱི་ཟླ་4པ་གུ་ཏ་རིག་ཁ་ལི་ལེ་ངེ་ག་ག་རི་ག་ཡི་ཕེ་ཏུ་ཐི་ཅོ་ཚར་ཡུ་ཧེ་སལ་ཅེ་ཡ་ནང་ཝི་ནོ་གནས་ཚུལ་ནི། དམ་པ་ཅེ་ཌེ་པིའུ་ཊི་ཅིཕ་མི་ནི་སི་ཊར་ཅོའུ་ན་མེན་སི་ཡིན་ན་བི་ལེག་ཊོབ་ཅི་འོ་ཙུ་2002 གུ་སྤྱི་ཟླ་9པ་གུ་ཞུ་ཞུ་ག་ཅོ་ཚར་ཡུམ་ཧེ་སལ་ཅེ་ཡ་ནང་ཝི་ནོ་གནས་ཚུལ་ནི། ལོ་ལྟར་སྐུ་མགྲོན་14པ་པདྨ་ཤྲི་ཐེག་རྩེ་རིན་པོ་ཆེ་ལ་བེ་ནང་སི་དབུས་མཚུངས་ཡ་ཧྲོ་མང་དགོན་པ་ག་བན་ཛར་གུ་རུ་གྲངས་ཡུག་གུ་ལས་རིམ་དེ་ཡ་ནང་ནོམ་བུར། ད་ད་ལོ་གུ་བན་ཛར་གུ་རུ་གྲངས་ཡུག་གུ་ལས་རིམ་ཅི་འོ་ཙུ་སྤྱི་ཟླ་4པ་གུ་ཏ་རིག་ནིས་ཐོར་འགོ་ཚུགས་ཡ་སྤྱི་ཟླ་4པ་གུ་ཏ་རིག་11 ཐག་ཡ་ཡུག་གུ་ནོ་གནས་ཚུལ་ནི། འོ་ཅེ་ལེ་ཡི་དང་མི་མང་ནང་འོ་ཙུ་བན་ཛར་གུ་རུ་གྲངས་ཡུག་གུ་ལས་རིམ་ག་གང་མང་མང་མཉམ་ཞུགས་ཡ་ཤེར་ཏེ་ཡེ་ཞུ་རྒྱུ། ད་དེ་ཞིག Assistant General Secretary BRO Labour Union རྟ་དབང་རྫོང་གུ་ཚེ་རིང་མཁའ་འགྲོ་བེ་ནང་སི་RCC 125 ན་གུ་ལ་ཊེཊ་ག་ད་ཆར་དུས་འོང་དུ་ལེ་བརྟེན་ལེ་བར་པ་ནང་ཤལ་པི་མང་པོ་དེ་རི་མེ་ག་ཤམ་ནང་ཝི་ནོ་གནས་ཚུལ་ནི། ཐུབ་བསྟན་བཤད་སྒྲུབ་གླིང་རྟ་དབང་ཚུར་གནས་ཚུལ་ཐབ་ཐང་ག་བསྟན་འགྱུར་རིན་པོ་ཆེ་བེ་ནང་སི་དབུས་མཚུངས་ཡ་སྤྱི་ཟླ་5པ་གུ་ཏ་རིག་ཐིག་ཐོར་འགོ་ཚུགས་ཡ་བོ་དྷི་ལེང་གུ་ཨེཇ་ཉི་ན་བོད་སྐད་གུ་སྦྱོང་བརྡར་དེ་བི་གུ་ནོ་གནས་ཚུལ་ནི། འོ་ཙུ་སྦྱོང་བརྡར་ག་བོད་སྐད་ཡག་སྟངས་ཡིན་བུར་དམ་པ་ཅེ་བོད་ཡིག་བྲིས་སྟངས་ནིང་ན་ཀ་མང་པོ་དེ་ག་སྦྱོང་བརྡར་བི་གུ་ནོ་གནས་ཚུལ་ནི། ཡི་དང་མི་མང་ནང་འོ་ཚུགས་ཐོག་ག་མང་ཤོས་ཀ་ཉུ་གུ་འདོད་པ་ནེ་ཀ་ནང་འོ་ཙུ་ནམ་བར་ནེ་ག་འབྲེལ་བ་ཡ་ཤེར་ཏེ་ཡེ་ཞུ་རྒྱུ། འོ་ནིང་དམ་པ་ཅེ་བདེ་ཞིག་རྟ་དབང་ནིའུ་སི་རྟ་དབང་གསར་འགྱུར་གུ་གནས་ཚུལ་ཁག་ཅན་ཞུ་བ་ནང་དུ་ཐུགས་རྗེ་ཆེ་སེམས་ཅན་ནང་གོ།